god pige lige væk, Emma, nå. Pige lige? Nå. กูนี่เดินตรงเลยกูนี่เดินที่ช่องโซ่จีนเนี่ยช่วยเลี้ยงเอาแต่ตาเปลี่ยนสีบ้าดีเขียนเลขโอ้ยช่องโซ่กินสีเปลี่ยนเปลี่ยนกูนี่เดินสัตว์ในมาราต้องยังนี่ก็ยังเป็นเนื้อวันจีเจ้าอู่เอลฟังชูกูเพื่อสิบองเชิงอุบลีบาปยาดันจัดอยู่ในยี่สิบห้าจังสุบีตาวิ่งอ่ะยี่สิบเจ้านั่งเงาตั้มรายยุ่งอ่ะจริงจังเข้าไปเลยก็ยังเป็นเนื้อวันจีเจ้าอู่เอลฟังชูเนี่ยปัตตาบีปีตุรีจ้ามาที่มียูซ่าจัดอยู่ก็รอมาดูนี้จ้
ุชาเลยเดี๋ยววันนู้นไอ้จะเดินอยู่จุดนั้นพัลเลย์เลยไอ้ Facebook สามยันหน้ามาวันนู้นเราพัลเลย์เลยจุดนั้นเราพัลเลย์เราบริเวณพี่พี่ยันเนี่ยเราติดเส้นมาเก่าก็คุปปี้เนี่ยวันนี้เชียวเดียวกันเราชิวขันเลยสุดนั้นเนาะยันเนี่ยเรามาเก่าก็เราไปว่าเลยตัวเลยที่มาได้นัดคุยที่เราตัวนั้นเราไปว่าจุดนั้นมีเราเล่าตัวแต่ชาปีเนี่ยวันนี้เดี๋ยวเราคุยตัวตัวได้รับบอสีเดียอะไรเงี้ยเลยก็คุปปี้เนี่ยตัวกูติดชาเลยเราไปว่าเลยใช่ไหมบลูจ้องจ้องมันพี่พี่บอกเนาะวันนี้สุดก็ทุกลูกบ้านคนเลยมาอย่างเช่นเลยมาอย่างมาวันเนาะนี่เนี่ยว่าแม่บ้านเลยบางวันว่าลูกสุดแล้วมันได้ยินเสียงเลยอะไรมีอย่างเลยมือลูกไอ้ขันละมาลูกเล็กจะได้ดีดีกว่าวันนี้มาถึงลูกเล็กจะได้สุดก็ติดต่อมาเก่าวันเนาะก็ยังปีนี้วันนี้จะหาอู่เอลพังชัวไปแค่เรื่องนี้ด้วยด้วยมาเด็ดขันวิสันจีนเรื่องจ้าก้าพอเจ้าเจียวใส่ถุระพอเจ้าเจียวกังกวัดเด็กก็ยังนี่ลุงเอริโกที่ยาสวยทั้งชาลาพี่ลูกเข้าไปစရန်နေရငါရန်ခငွေတွေကိုကိုရီးကိုရာနဲ့ပါတီကိစ္စတွေတုံးဆွဲရဲဆိုပြီးပြည်နယ်လွှတ်တော်မှာဆွဆွဲပြစ်တင်ခံရပြီးစတေမာတရက်နေ့ကမဲခွဲဆုံးဖြတ်ရမှာဆွဆွဲပြစ်တင်ခံရမှုအောင်မြင်သွားခဲ့ပါတယ်အခုလိုဝန်ကြီးချုပ်အောင် UL ဖောင်းချိုကိုဆွဆွဲပြစ်တင်မဲခွဲဆုံးဖြတ်ပြီးဖြုတ်ချခဲ့တာဟာပြီးခဲ့တဲ့နှစ်တွေကပဲလှုပ်တင်နေတာဖြစ်တယ်လို့ကရင်နီပြည်သူလူငယ်များတပ်မကတွက်ဖက်အတွင်ရင်မှုနှင့်ခွန်တော်မကပြောပါတယ်အခုဖြစ်သွားတဲ့ကိစ္စပေါ့UL ဖောင်းချိုဆွဆွဲပြစ်တင်တဲ့ကိစ္စပေါ့အမှန်တော့ကျွန်တော်ယူဆရမမောင်းဆိုတော့2016 69ကလေးကလှုပ်တင်တဲ့ကိစ္စပဲလေဒါပေမဲ့16တုန်းကဘသူမှအဲ့ချဲလေးတွေမရနိုင်ကြဘူးဗျဟိုအာနေချဲရလေဘာဆိုတော့အစိုးရတွေမှလည်း NDL လူအများစုပဲဟိုလူတော်တွေမှလည်း NDL လူတွေအများစုဖြစ်တော့ညီလူကိုလူဖြစ်နေတာအစိုးရဥမာလူတော်ရဲ့နှုတ်ရမဲ့အဓိကတောင်းဝန်ကဥမာအပြန်လာထိန်းကြီးတာမျိုးလုပ်ရမယ်လို့ပြောတယ်လေဒါပေမဲ့အဲ့တော့ကပေးယူတဲ့ကြတော့အမှားတကားမှမရှိဘူးကြပီနယ်မှာအမှားအနေဆုံးပဲပေါ့ပြီးတော့စုပို့တဲ့ report တွေမှာဆိုလဲကြပီနယ်ကအမှားတကားမှမရှိဘူးဆိုတဲ့ပုံစံမျိုးဘာလို့ပေါင်းပြီးတော့ပို့ကြတယ်လေဆိုတော့ဟိုအမှားတွေလည်းကျွန်တော်တို့မသိရအောင်ဗျာပြီးသူမန္တန်ငွေရဲ့လွင့်နေဆိုလဲကျွန်တော်တို့မသိရအောင် UL ဖောင်းစုနေရာမှာအစားထိုးတာဝန်ယူမဲ့ဝန်ကြီးချုပ်ကိုပြည်နယ်ဖွံ့ဖြိုးရေးလုပ်ပေးမဲ့ကောင်းမွန်တဲ့ဝန်ကြီးချုပ်မျိုးကိုသာလိုချင်တယ်လို့သုံးပိမောင်းတဲ့ကိုကျော်နိုင်ကပြောပါတယ်လူကောင်းမဲ့ပြည့်စုံတာပေါ့လူကောင်းသူကောင်းပေါ့ကိုမျိုးကိုရွာကိုဒေသအတွက်တွတ်တက်အောင်လုပ်မဲ့လူဖွံ့ဖြိုးအောင်လုပ်မဲ့လူစီမံအောင်လုပ်မဲ့လူငြိမ်းချမ်းအောင်လုပ်မဲ့လူလိုချင်တာပေါ့ကျွန်မလေးက NLD အစိုးရလက်ထက်မှာလက်တော်ရဲ့သဘောထားကိုရယူပြီးမဲခွဲဆုံးဖြတ်ကဝန်ကြီးချုပ်ကိုဖြုတ်ချခဲ့တာဟာကရားပြည်နယ်ဝန်ကြီးချုပ်ကပထမဆုံးဖြစ်ပါတယ်အခုဆိုရင်ကရားပြည်နယ်ယာယီဝန်ကြီးချုပ်တာဝန်ကိုစိုက်ပျိုးရေးနဲ့ဆယ်မြောင်းဝန်ကြီးဦးဘော့စ်ကိုတာဝန်လွှဲပြောင်းပေးထားတာဖြစ်ပါတယ်ရှင်